ହାଇ ଫ୍ରେଣ୍ଡସ୍, ନମସ୍କାର। କେନ୍ତି ଅଛନ୍ ଆପଣମାନେ? I Hope ଆପଣମାନେ ଭଲ୍ ଥିବେ। ଟୁନି ଭିଲେଜ ବ୍ଲଗ୍‌କେ ଆପଣମାନକେ ବହୁତ ସାରା ୱେଲକମ୍। ଆରୁ ଟାଇମ୍ ହେଇଗଲାନା ଇଟା 12:30, ଆର୍ ମୋର୍ ରୋଷେଇ ବାସ ବି ସବୁ ସରିଗଲାନା ବୋଲ ତ। ଆଉ ଗୁଟେ କଥା, ଆମେ ବି ଭଲ୍ ଅଛୁ ବୋଲ ତ, ହେଲେ ରୋହନର୍ ଦେହ ଟିକେ ଭଲ୍ ନାଇଁ ଥାଇ, ଯେନ୍ଟା ଆଜି ଟିକେ ଭଲ୍ ହେଲା। ଜର ହେଇଯାଉଥିଲା ତାକେ, ଆର୍ ମୌସମ ଚେଞ୍ଜ ହଉଛେ ନା, ତ ହେଥିକାଜେ ଛୁଆମାନକେ ତ ହେନ୍ତି ହେସି, ଜର ଖାସ ବି ହେଇଯାଉଥିଲା, ବାକି ଟିକେ ଭଲ୍ ଅଛେ। ଗୁଡୁର୍ ଦେହ ଏବେ ଟିକେ ଭଲ୍ ଅଛେ। ଆଉ 12:30 ହେଇଗଲାନା, ସବୁ କାମ୍ ବି ସରିଗଲାନା ବୋଲ ତ, ଆର୍ ଖାଲି ଖାଇବାର ବାକି ଅଛେ। ଆରୁ ଗୁଡୁର୍ ଡାଡି ଏବେ ଫ୍ୟାନ୍ ବନଉଛନ୍। ଆମର୍ ଫ୍ୟାନ୍ ଟିକେ ସ୍ପିଡ୍ ନାଇଁ ବୁଲବାର୍ ଯେ, ସେ ଯେନ୍ ଛୋଟ ଫ୍ୟାନ୍ ସେଟା। ଆରୁ ରୋଷେଇ ବାସ ତ ସବୁ ସରିଗଲାନା। ଆର୍ ବର୍ଷା ତ ଆଜି ସକାଲେ ମାରୁଥିଲା, ଏତେ ଜୋର ଜାରେ ମାରୁଛେ ବର୍ଷା ଯେ ନାଇଁ କହନା। ଏବେ ଏବେ ଟିକେ ଏକା ଛାଡ଼ଲା। ତ ଚାଲନ୍, କିଏ କାଣା କରୁଛେ ଯେ ଦେଖମା ଟିକେ। ଖାଉଛନ୍ତି ଭାତ। କଣ କଣ ଖାଉଛ ରେ? ସେଟା କଣ ରେ? କୁନ୍ଦୁରୁ, କୁନ୍ଦୁରୁ, ଡାଲି, ପାମ୍ପଡ଼। କଣ କଣ? ହଁ। ଡାଲି ଖାଉନୁ ବାପା? ଏ ପାମ୍ପଡ଼ ତତେ ଭଲ ଲାଗେ ନା? ହାଇ କରିଦେ। ଜୟ ହିନ୍ଦ, ଜୟ ହିନ୍ଦ। ତୁ କଣ ହେବୁ କହିଦେ ତ ମା ଟିକେ। IR office ହବ ବାବୁ। କିଏ କିଏ ବୁଝିଛ ଯେ ଏଇଟା ଟିକେ ପ୍ଲିଜ କମେଣ୍ଟ କରି କରି କହିବ। IR office ମାନେ କଣ? ରତ୍ନା ହସି ହସି ଗଡ଼ି ଗଲାଣି। ହଁ, ତୁଇ ବି କରେ, ଏନ୍ତି କରେ, ଏନ୍ତି କରେ ଆଉ ସେନ୍ତି କରେ। କହ ତ ମା, କହ ବଲ। ନାଇଁ, କଣ ହବୁ? ନାଇଁ, କଣ ହବୁ? ବଡ଼ ପାଟିରେ କହ ତ। IR office ହବ ସେ। ତୁଇ ଜାଣିଛୁ IR office ବେଲେ କଣ? ନାଇଁ ବାବା? ଟିଭି ବି ତ ଚାଲିଛେ। ତ ବର୍ତ୍ତମାନ ଆମେ ପହଞ୍ଚି ଯେ ଗଲୁ କିଚେନ୍‌କେ, ଆର୍ କିଚେନ୍‌ରେ କଣ ହେଇଛେ ମୁଇଁ ଆପଣମାନକେ ଦେଖଉଛେ। ଝରକା ଟିକେ ଖୋଲିଦେବା। ଡାଲି କରିଛେଁ, ବ୍ୟାକ୍ କ୍ୟାମେରାରୁ ଦେଖେଇସି। ଡାଲି କରିଛେଁ, ଏଟା ହଉଛେ ମସୁର ଡାଲି, ବହୁତ ଟେଷ୍ଟି ଲାଗ୍ସି, ପୁରା ମସ୍ତ ଲାଗ୍ସି। ଯେ ସେ ଦୁକାନେ କିନଲାଟା ନେଇ, ସେଇଟା ଚୁପା ଥିଲାଟା ବଜାରେ ବସେଇଥିସନ୍, ସେଟା ଦେଖନ୍ ପୁରା ଏନ୍ତି ପୁରା ମସ୍ତ ହେଇଛେ। ଆର୍ ଇନ ଟେଷ୍ଟ ବି ବେଶୀ ଭଲ୍ ଲାଗ୍ସି। ଆଉ ଏଇଟା ତ ଭାତ ହେଇଗଲା, ଆର୍ ଏଇଟା ହେଇଛେ ପାମ୍ପଡ଼, ଖାଲି ରୋହନ ଡାଡି ଆର୍ ମୋର୍ କାଜେ ଅଛେ ବସ୍। ଆର୍ ରୋହନଟା ତ ନେଇଗଲା। ଆର୍ ଏଇଟା ହେଇଛେ ମୁନଗା ଶାଗ୍, ମାନେ ସଜନା ଶାଗ। ବସ୍ ଏତ୍କି। ଖାଇଲା ବେଲେ ଆମେ ଲେମ୍ବୁ, ପିଆଜ ଏମିତି ସବୁ କିଛି କରି କରି ଖାଇଦେବୁ। ବର୍ଷା ଏବେ ଛାଡ଼ଲା, କପଡ଼ା ଲତା ଶୁଖୁଛେ ଦେଖନ୍। ଆମର ବାହାର କେନ୍ତା ଦିଶୁଛେ ମୁଇଁ ଆପଣମାନକେ ଦେଖେଇବି, ଚାଲ। ଓହୋ, କି ପ୍ରେମ ନନା ଭଞ୍ଜାର, କି ପ୍ରେମ ଉଛୁଳି ପଡୁଛି। ମୋର୍ ରୋହନର ଖେଲନା ଯାକ ନା ସବୁଆଡେ ଏଇଟା ବିଛି ହେଇଥିସି, ରୁମରେ, ହଲରେ। ଏଇଟା ଦେଖ, ଗୋଟେ ଗାଡ଼ି ପଡ଼ିଛେ। ଆର୍ ଏଇଟା ଗୋଟେ ଆମର ଫ୍ୟାମିଲି ମେମ୍ବର ଗୋଟେ ମୂଷା। ସବୁଆଡେ ପୁରା ପଡ଼ିଥିସି ନା ତାର ଖେଲନା, କାଁଜେ କି ସେ ସବୁବେଲେ ଖେଲୁଥିସି। ସେ କାନି। Okay, okay, okay. କଣ ମା? ହଁ, ହଁ। ଇଆଡ଼େ ମରାମତି କାମ ଚାଲିଛି। ଟିକେ ହାଇ କରୁନ। କଣ କରୁଛ? ଫ୍ୟାନ୍ ବନା ହଉଛି, ଛୋଟ ଫ୍ୟାନ୍ ଚାଲବାର ନାଇଁ ଯେ। ଦେଖ, ପାହାଡ଼ କିଛି ବି ଦିଶୁ ନାହିଁ ପୁରା। କୁହୁଡ଼ି ପୁରା ଢାକି ଦେଇଛେ। ଏଠି ହେଇଛେ ଆମର ଗୋଟେ କରଲା ପତ୍ର। ଦେଖନ୍, କାହା କାହାକେ ଭଲ୍ ଲାଗ୍ସି ଯେ ପ୍ଲିଜ୍ କମେଣ୍ଟ କରି କରି କହେବେ। ମୋକେ ତ ବହୁତ ଟେଷ୍ଟ ଲାଗ୍ସି କରଲା ପତର ବି। କରଲା ତ ଭଜା ଖାଇସି, କରଲା ପତର ବି ରାନ୍ଧି କରି ଖାଇଦେସି ମୁଇଁ ମସ୍ତ। ଆର୍ ଟିକେ ବଢୁ ଆର୍ ଇନ ପତର ଯାକ ତୁଲବି ମୁଇଁ। ତ ଦେଖୁନ୍, ଆମର୍ ଗାଁ ସବୁବେଲେ ତ ଦେଖୁଛନ୍। ଏଟା ନୂଆରେ ଗୁଟେ ଆମର୍ ସାମ୍ନାରେ ପୁରା ଫ୍ରଣ୍ଟରେ ବନା ହଉଛେ ଘର, ସେ ପାଖରୁ ନେଇକରି ଦେଖଉଛେ ମୁଇଁ। ତ ଇ ପଟରୁ କିଛି ଏନ୍ତା ଦେଖାଯାଇସି, ଯେନ୍ ସାମ୍ନାରେ ଘର ବନା ହେଇଥିଲା, ମୁଇଁ ସେ ଉପରକେ ଚଢ଼ି ଦେଇଛେଁ। ଏଟା ସବୁଆଡ଼େ ଖାଲି ଗ୍ରୀନ୍ ଗ୍ରୀନ୍ ଦେଖାଯାଉଛେ। ଦେଖନ୍, ଆମର୍ ଗାଁ ତ ସବୁଆଡ଼େ ଜଙ୍ଗଲ, ଆର୍ ମଝିରେ ଆମର୍ ଗାଁ ଅଛେ। ଆଉ ଟିକେ ଗଲେ ନା ସେ କୁହୁଡ଼ି ଯାକ ପାହାଡ଼ର ବେଲେ ମଝିରେ ମଝିରେ ଆଇବେ ନା, ବେଶୀ ସୁନ୍ଦର ଦେଖାଯାଏସି ସେ ଭ୍ୟୁଟା। ଆର୍ ଆଗର୍ ଭିଡିଓରେ ମୁଇଁ ତ ଛାଡ଼ିଛେଁ ଆପଣମାନକେ। ଛୁଆମାନେ ଖେଲୁଛନ୍ ସେ ଲୋକେ। ଦେଖୁନ୍, ଏତେ ସୁନ୍ଦର। ଆରୁ ସେଟା ହଉଛେ ଆମ ଘର। କଲେଜ ଯିମା ନା, ବର୍ଷା ବି ମାରୁଛେ ଟିକେ ଟିକେ, ଖରା ବି ହଉଛେ। ବର୍ଷା ମାରୁଛେ, ଖରା ହଉଛେ, ଦିଟା ଯାକ। ଉପରେ ଚାଲୁଛେଁ ତ ଡର ଲାଗି ଯାଉଛେ। ଗଲେ ରହନ ଡାଡ଼ିକେ ଖାଇବାକେ ଦେବାକେ ପଡ଼ବା। ଆମର ସବୁଆଡ଼େ ପୁରା କପଡ଼ା ଏକା ଶୁଖୁଛେ, ବର୍ଷା ମାରୁଛେ ଯେ। କମେଡି ଚାଲିଛେ, କମେଡି। କଣ? କଣ? ଗୁଟେ କଥା କହିବି। ଗୁଟେ କଥା କହିବ ପୁଣି, ଟିକେ କାନ ଦେଇଦେଲେ କଣ ହବ? ହଁ, କହିଦେମା। ଗୁଟେ କଥା କହିବି। ମତେ ନାଇଁ, ଦାଦିକୁ ଏକା ଗୁଟେ କଥା କହ। ହଁ, ମୁଁ ଗୁଟେ କଥା କହିବି। ଗୁଟେ କଥା କହିବି। ଗୁଟେ କଥା କହିବି। ତ ହାଇ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ରାତି ହେଇଗଲା ନା, ଇଭିନିଂ ବୋଲୁଛେଁ। ରାତିର ବାଜିଗଲା ନା 9ଟା। ହଁ, 9ଟା ହେଇଥିବଣି। ଗୁଡୁ, ଆବାଜ କରୁନା ବେଟା। ତ ବେଲାରେ ଆର୍ ଖାନା ପିନା ସରଲା କି ଆର୍ ଭିଡିଓ ନାଇଁ ବନେଇ, ବର୍ଷା ତ ହଉଥିଲା, ଆମେ ଶୋଇ ପଡ଼ଲୁ ସମସ୍ତେ, ନାଇଁ ବାପା? ଗୁଡୁ ବି ଶୋଇ ପଡ଼ଲା, ନାଇଁ ଗୁଡୁ? ତ ଆଜିର ଭିଡିଓ ଯେ ଯେ ଥମ୍ବନେଲ୍ ଦେଖିକରି ଆସିଛ, ତ ଏବେ କହିମି ସେନ କଥା। ମୋ ଧନ, ମୋ ସୁନାଟା ରେ, ମୋ ଗୁଡୁଟା ରେ। ହାଇ କରିଦେମା ସମସ୍ତଙ୍କୁ। ହାଇ। ହାଇ। ତ ସ୍ୱପ୍ନା ଦିଦିକେ ତ ସମସ୍ତେ ଜାଣିଥିବେ ଆପଣମାନେ, ଓଡ଼ିଆ ଝିଅ ସ୍ୱପ୍ନା। ଓଡ଼ିଆ ଝିଅ ସ୍ୱପ୍ନା। ତ ତାଙ୍କର ମାନେ ବ୍ଲଗ୍ ଯେତେବେଲେ ମୁଇଁ ଦେଖବାର୍ ଷ୍ଟାର୍ଟ କଲି, ତ ମୁଇଁ ତାଙ୍କର ଭିଡିଓ ହିଁ ଫାଷ୍ଟ ଦେଖଲି। ଆର୍ ମକେ ଏତେ ଭଲ୍ ଲାଗଲା ନା, ବହୁତ ଭଲ୍ ଲାଗଲା। ଆରୁ ଦେଖନ୍, ତାଙ୍କର ଛୁଆର ନାଁ ବି ଗୁଡୁ, ଆର୍ ମୋର୍ ଛୁଆର ନାଁ ବି ଗୁଡୁ। ଆରୁ ଦିଦି ନା ଆମର୍ ଏଠି ରାୟଗଡ଼ାରେ ପଢୁଥିଲେ, ମାନେ ତାଙ୍କର ଭିଡିଓ ଗୋଟେ କହିଛନ୍, ସେଟା ମୁଇଁ ମାନେ ଦେଖିଥିଲି। ପଢ ବାବା ଟିକେ। ଆଉ ଆମେ ବି ରାୟଗଡ଼ାର ବୋଲ ତ। ଆମେ ବି ରାୟଗଡ଼ାର, ଆରୁ ରାୟଗଡ଼ା ଡିଷ୍ଟ୍ରିକ୍ଟ ଆମର୍। ଆମ ଗାଁରୁ ରାୟଗଡ଼ା 50 କିଲୋମିଟର, I think 50 kilometre ବୋଧେ। ଆରୁ ଗାଁ ତ ହଉଛେ ଆମର୍ ଚାଟିକଣା। ଆଉ ଗୁଡୁର, ସ୍ୱପ୍ନା ଦିଦିଙ୍କ ଗୁଡୁ ଆଉରୁ ମୋର୍ ଗୁଡୁ ପରେ ମାତ୍ର 3 ଦିନର ସାନ ବଡ଼ ମାତ୍ର। ମକେ ଦେଖଲାକେ, ମାନେ ତାଙ୍କର ଫାଷ୍ଟ ବର୍ଥଡେ ଯେତେବେଲେ ପଡ଼ଲା ଗୁଡୁର, ବେଲେ ମୁଇଁ ଦେଖଲି ଆର୍ ବହୁତ ଖୁସି ଲାଗଲା ମତେ। ବେଲେ ମୁଇଁ ଯାକେ, ବେଲେ ଯାର୍ ବ୍ଲଗିଂ ଦେଖୁଛେଁ ଆରୁ ବେଶୀ, ମାନେ ଯାକେ ମୁଇଁ ବେଲେ ଏତେ ପସନ୍ଦ କରସି, ମାନେ କେତେ ମ୍ୟାଚ୍ ମ୍ୟାଚ୍ ହଉଛେ ପୁରା ଆମର୍। ଆରୁ ଆମେ ବି ବେଲେ ମୋର୍ ପିଲା ନା ତ ରହନ୍ ବଲ ତ, ହେଲେ ବି ଆମେ ତାକେ ମାନେ ପ୍ୟାର୍ ସେ ଡାକସୁଁ ତାକେ ଗୁଡୁ, ଗୁଡୁନୁ ଏନ୍ତି ବୋଲିକରି ଡାକସୁଁ ରହନ୍ ଡାଡି ଆର୍ ମୁଇଁ କରି। ଆରୁ ତାଙ୍କର୍ ଗୁଡୁର ନାଁ ବି ଅଲଗା କିଛି ଅଛି, ଠିକ୍ ସେ ମନେ ନାଇଁ ମତେ, ସରି। ଆରୁ ତାଙ୍କେ ବି ମାନେ କି ତାଙ୍କର୍ ପୁଅକେ ଡାକସନ୍ ଗୁଡୁ ବୋଲିକରି। ତ ଖୁସି ଲାଗ୍ସି ସେ ସବୁ ଜିନିଷ ଦେଖିକରି। ଆର୍ ଗୁଟେ କଥା, ତାଙ୍କର୍ ଗୁଡୁ, ସ୍ୱପ୍ନା ଦିଦିର ଗୁଡୁ ଜନ୍ମ ହେଇଥିଲେ ଜୁଲାଇ 18ରେ, ଆର୍ ମୋର୍ ଗୁଡୁ ଜନ୍ମ ହେଇଥିଲା କେବେ ମା? ତୋର୍ ବର୍ଥଡେ କହିଦେ ତ, କେବେ? ତୋର୍ ବର୍ଥଡେ କେବେ ଆଇବ କହିଦେ ତ? ଜୁଲାଇ। ଜୁଲାଇ କେତେ? ଜୁଲାଇ। ହଁ। ଜାନି। କହିଦେ, ଜୁଲାଇ କେତେ କହୁଥିଲୁ ଯେ? 15। 15 ନାଇଁ ଗୋ। 16। ଉହୁଁ। କେବେ? କେବେ କହିଦେ? 21। ତ ମୋର୍ ଛୁଆର ଜନ୍ମ ବେଲେ ବାର୍ଥଡେ ହଉଛେ ଜୁଲାଇ 21। ଆରୁ ତାଙ୍କ ଗୁଡୁର ଜନ୍ମ ହଉଛେ ଜୁଲାଇ 18ରେ। ଆରୁ କାଲକେ ଜୁଲାଇ 18, କାଲକେ ଜୁଲାଇ 18 ନି କି ହୋ? ତ ତାଙ୍କର୍ ପୁଅର ବର୍ଥଡେ କାଲକେ। ତ ହ୍ୟାପି ବର୍ଥଡେ ଗୁଡୁ କହିଦେ ତ ମା, ହ୍ୟାପି ବର୍ଥଡେ ଭାଇ। ହ୍ୟାପି ବର୍ଥଡେ ଭାଇ। ଆଉ ଇ ଭିଡିଓ ଯଦି ସପନା ଦିଦି ଲଗେ ପହଞ୍ଚିବା ବେଲେ ତ ମୁଇଁ ବହୁତ ଖୁସି ହେବି। କାଏଁ ଯେ କି ତାଙ୍କର୍ ପୁଅ ଆର୍ ମୋର୍ ପୁଅ ଜଷ୍ଟ 3 ଦିନର ଏକା ସାନ ବଡ଼। ଆର୍ ବହୁତ ଖୁସି ଲାଗ୍ସି, ଯାହାକି ଆପଣମାନେ ଏତେ ପସନ୍ଦ କରବେ। ତାଙ୍କର୍ ସାଙ୍ଗେ କିଛି ମ୍ୟାଚ୍ ତ ଆମେ ନେଇ ହିଁ ପାରୁଁ, ବଟ୍ ମାନେ ଜନ୍ମଟା ମ୍ୟାଚ୍। ଆରୁ ଦିଦି ଆମର୍ ରାୟଗଡ଼ାରେ ନାଇଁ କି ପଢୁଥିଲେ। ଆର୍ ଗୋଟେ କଥା, ଏବେ ତ ବର୍ତ୍ତମାନ ତାଙ୍କର୍ ଗାଁରେ ଅଛନ୍, ଗାଁରେ ଅଛନ୍ତି, ଆମେରିକା ନେଇ ଯିବାର୍। ତ ଆଉ ସପନା ଦିଦିର ତାଙ୍କର୍ ରେସିପି ଯାକ ନା ମୁଇଁ ସବୁ ଟ୍ରାଏ କରସି, ଆର୍ ଗୋଟେ ଦୁଇଟା ଆପଣମାନକେ ବ୍ଲଗିଂରେ ଦେଇଛେଁ ବି। ଆରୁ ତାଙ୍କର୍ ରେସିପି ନୁ ଅଧିକା ମକେ କାଣା ପସନ୍ଦ ଲାଗ୍ସି କହନ୍ ତ, ତାଙ୍କର୍ ନା ଖାଇବା ଷ୍ଟାଇଲ୍, ମାନେ ମଟନ୍ ଖାଏସନ୍ ଯେନ୍ ତ, ମାନେ ଯେନ୍ ପ୍ରକାରେ ନା ମକେ ଏତେ ଖୁସି ଲାଗ୍ସି, ଲାଗୁଥିସି ମକେ ଖାଇଦେଲା ପୁରା ମକେ ହେନ୍ତି ଭଲ୍ ଲାଗ୍ସି ପୁରା। ତ ହେନ୍ତି ମକେ ମାନେ ଦିଦିକେ ବହୁତ ପସନ୍ଦ କରସି ମୁଇଁ, ଆର୍ ତାଙ୍କର୍ ସବୁ ବ୍ଲଗିଂ ଦେଖ୍ସି, ସବୁ ଭିଡିଓ ଦେଖ୍ସି ମୁଇଁ, ଆର୍ ଭଲ୍ ବି ଲାଗ୍ସି। ଯେବେ ମୁଇଁ ଷ୍ଟାର୍ଟ ମାନେ ୟୁଟ୍ୟୁବରେ ବ୍ଲଗିଂ ଦେଖବା ଷ୍ଟାର୍ଟ କଲି, ମାନେ ଦିଦିର ଏକା, ଆର୍ ମତେ ବେଶୀ ପସନ୍ଦ ଲାଗଲା। ଆରୁ ମତେ ବେଶୀ ଭଲ୍ ଲାଗ୍ସି, ତାଙ୍କର୍ ପର୍ସନାଲିଟି ବି ବହୁତ ପସନ୍ଦ ମତେ। ତ ସେନ୍ତି ଏକା। ଆରୁ ଏ ଭିଡିଓ ମାନେ ଏତ୍କି ମୁଇଁ ବେଲେ ମେସେଜ ତ କରସି ସେମନକେ, ବାକି ମୁଇଁ ଭାବୁଥିଲି ମୁଇଁ ଯେବେ ବି ଭିଡିଓ ବନେଇବି, ମାନେ ମୋର୍ ୟୁଟ୍ୟୁବରେ ଚ୍ୟାନେଲ୍ ହେବା ବେଲେ ମୁଇଁ ଇ ଦିନକେ ଜଗିଥିଲି ଯେ ମୁଇଁ କହେବା କାଜେ ମୋର୍ ଗୁଡୁ ଆର୍ ତାଙ୍କର୍ ଗୁଡୁ କରି ମାତ୍ର 3 ଦିନର ସାନ ବଡ଼ ନି ବାବା। ତ ହେନ୍ତି। ଆରୁ ଇଟା ରାତି ହେଇଗଲା ନା ବୋଲେ ତ ଆମର୍ ଖାନା ପିନା ବି ସବୁ ସରିଗଲା ନା। ଆରୁ କାଣା କର୍ମୁ, ଏବେ ତ ଶୁଇବାର ବାକି ଅଛେ, ଆର୍ କିଛି ନାଇଁ। ଭିଡିଓ ଟିକେ ଏଡିଟିଂ କରବି, ଆର୍ ତାପଛେ ଶୁଇଦେବି। ଆରୁ ଆପଣମାନଙ୍କର ଭିତରେ କିଏ କିଏ ସପନା ଦିଦିର ବ୍ଲଗିଂ ଦେଖିକରି ତାଙ୍କର ରେସିପି ଯାକ ମାନେ ଟ୍ରାଏ କରସନ୍, ପ୍ଲିଜ୍ କମେଣ୍ଟ କରି କରି କହିବେ। ତ ମୁଇଁ ତ ଗ୍ୟାରେଣ୍ଟି କରସି, ମତେ ବହୁତ ପସନ୍ଦ ତାଙ୍କର ରେସିପି ଯାକ। ଗୁଟେ ଥର କରିଥିଲେ ନା, ଓ ଗୋ, ଓ ଗୋ, ଖାସ ହେଇଯାଉଛେ ମୋର୍ ଗୁଡୁକେ। ଜର୍ ଛାଡ଼ିଗଲା, ବାକି ଖାସ ଟିକେ ରହିଛେ। ଆର୍ ଗୁଟେ ଥର କରିଥିଲେ ଚିଙ୍ଗୁଡ଼ି ଶୁଖୁଆ ଘାଣ୍ଟ, ତ ସେଟା ବି ମୁଇଁ ଟ୍ରାଏ କରିଥିଲି। ତାପଛେ ମଟନ୍ ବି, ତାପରେ ଆଉ କ'ଣ, କଖାରୁ ପତ୍ରରେ ନା କ'ଣ ସେଟା ପୁଡ଼େଇଥିଲେ ଯେ ଠିକ୍ ସେ ମନେ ନାଇଁ। ବାକି ସେ ରେସିପିଟା ମୁଇଁ ଟ୍ରାଏ କରବି ଆଗକେ, କରି ନାଇଁ। କାଏଁ କି ଆମର୍ ଇଆଡ଼େ ନୂଆଖାଇ ସରଲେ ସେ ବୋଇତାଳୁ ପତ୍ର ନେଇସିକି ଖାଇବା ଷ୍ଟାର୍ଟ କରସନ୍। ଖରା ମାସଟା ଯେନ୍ଟା ଥିଲା ଆମକେ ମିଲବାର୍ ନାଇଁ। ତ ଯେନ୍ଟା ଏବେ ହେବ, ସେ ନୂଆଖାଇ ପରେ ଏକା ଆମେ ଖାଇମୁ ସେଟା। ବେଲେ ଇନର୍ ହେନ୍ତି ଯେ ଯେ ପଶ୍ଚିମ ଓଡ଼ିଶାର ସେମାନେ ତ ଜାଣିଥିବେ, ନୂଆଖାଇ ଦିନ ବୋଇତାଳୁ ପତ୍ର ବି ଏନ୍ତି ଇଏ କରସନ୍ ବୋଲିକରି ନୂଆରେ ଲାଗ୍ସି, ପୂଜା କରସନ୍। ସରି, ପୂଜା ନାଇଁ, ମାନେ ନୂଆଖାଇ ଦିନ ସେଟା ବି ରୋଷେଇ କରି କରି ନୂଆ ଖାଯାଏସି। ଆମର୍ ଆଡ଼େ ତ ଭବାନୀପାଟଣା ଆଡ଼େ ତ ସବୁ ହେନ୍ତି ହେସି, ଆପଣଙ୍କର ଆଡ଼େ କେନ୍ତି ହେସି? ଆର୍ ଆମର୍ ଇନେ ନା, ଆମର୍ ଇନେ ନୂଆଖାଇର ହେତେ ଗୁରୁତ୍ୱ କିଏ ନାଇଁ ଦିଅନ୍ ଆମର୍ ଘରେ, ନାଇଁ କି ହୋ? ହେତେ ନାଇଁ। ଆମର୍ ନୂଆଖାଇ ଆପଣମାନେ ଦେଖିଲେ ଜାଣିଦେବେ କେନ୍ତି କରି ଖାଇସୁଁ ଆମେ ରାୟଗଡ଼ାରେ। ତ ଚାଲନ୍, ଭିଡିଓକେ ଇନେ ଏଣ୍ଡ କର୍ମା। ଆରୁ ଭିଡିଓ ଯଦି ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ କରବେ। ଆରୁ ସବସ୍କ୍ରାଇବ୍ କରବାଟା ବିଲକୁଲ ବି ନାଇଁ ପାସରିବେ। ସବସ୍କ୍ରାଇବ୍ କଲା ପରେ ପାଖରେ ଯେନ୍ ବେଲ୍ ଆଇକନ୍ ଅଛେ, ତାକେ ପ୍ରେସ୍ କରିଦେବେ, ଯେନ୍ ଦ୍ୱାରା କି ମୋର୍ ନୂଆ ନୂଆ ଭିଡିଓର ନୋଟିଫିକେସନ୍ ଆପଣମାନଙ୍କର ଲଗେ ପହଞ୍ଚି ଯିବା। ତ ଚାଲନ୍ ରଖମା, ନି ବେଟା? Bye bye, good night. Bye bye, good night. କହିଦିଅ, bye bye, good night. Good night. ଆମର୍ କପଡ଼ା କେତେ ପୁରା ଗଦା ହେଇଛେ, କାଏଁ ଯେ କି ବର୍ଷା ହଉଛେ ନା, ସବୁଆଡ଼େ ଖାଲି ଶୁଖା ହେଇଛେ। ତ ପ୍ଲିଜ୍ ମାଇଣ୍ଡ ନାଇଁ କରବେ। ତ ରହିଲୁ, ବାଏ ବାଏ, ଗୁଡ୍ ନାଇଟ୍।